ܡܚܠܦܬܐ ܕ7/3/268. ܣܢܩ ܚܝܠܐ ܫܘܪܝܐ ܣܒܥܐ. ܫܘܪܝܐ ܣܒܥܐ ܝܠܗ ܫܘܚܠܦܐ ܟܘ ܡܢ ܐܟܢܘܬܐ ܠܐ ܣܒܥܝܐ ܠܐܟܢܘܬܐ ܕܣܒܥܐ. ܐܗܐ ܣܘܟܠܐ ܣܢܩ ܚܝܠܐ ܫܚܠܦܬܐ ܕܣܒܥܐ. ܟܕ ܙܝܕܬܐ ܕܣܘܪܗܒܐ ܐܘ ܢܝܚܘܬܐ ܐܘ ܥܛܦܬܐ ܝܡܝܢܐ ܐܘ ܣܡܠܐ ܐܘ ܟܠܝܐ، ܟܠܗ ܝܠܗ ܫܘܚܠܦܐ ܟܘ ܣܒܥܐ، ܣܢܩ ܟܠ ܡܢܝܗܝ ܠܚܝܠܐ. ܡܪܐ ܩܐ بداية حركة ܣܢܝܩܐ ܝܘܚ ܠܚܝܠܐ. ܐܘ ܚܝܠܐ ܙܐ ܣܢܝܩܐ ܝܘܚ ܠܗ ܒܕܚ ܡܢ ܠܐ حركة ܠحركة. ܐܢ ܕܝܚ ܟܪܚ ܠܘ ܐܙܚ ܠܝܡܝܢܐ، ܟܦܐ. ܟܠܗ ܣܢܝܩܐ ܝܢܐ ܠܚܝܠܐ. ܡܪܐ ܢܨܬ ܛܪܬ ܛܪܚܬܘܟ على ܫܛܚܐ ܫܘܝܐ ܘܫܪܘܥܐ بدون، ܝܥܢܝ ܡܨܬ ܛܪܬ ܒܣ ܟܕܝܘܟ ܠܚܕ ܕܘܟܬܐ ܗܘܐ ܫܪܚ عدل بدون ܡܦܠܚܬܐ ܕܚܝܠܐ ܕܐܩܠܐ. ܒܣ ܐܢ ܒܥܝܚ ܡܙܝܕܚ ܠܗ ܙܝܕܬܐ ܕܛܪܚܬܐ، ܡܬܚ ܠܗ ܐܩܠܐ، ܙܥܦܚ ܠܗ ܚܕ ܚܝܠܐ ܩܕ ܦܪܬܠ ܠܗ ܒܘܫ ܛܪܚܬܐ. ܠܘ ܒܬ ܕܢ ܦܪܬܠܬܐ ܡܢ ܝܡܝܢܐ ܠܣܡܠܐ، ܡܢ ܣܡܠܐ ܠܝܡܝܢܐ، ܣܢܝܩܐ ܚܕ ܚܝܠܐ ܐܚܪܢܐ. ܐܝܬܠܢ ܫܘܪܝܐ ܒܣܒܥܐ ܘܢܝܚܘܬܐ ܕܝܗ، بداية ܕܣܒܥܐ ܠܘ ܢܝܚܘܬܐ ܕܝܗ ܗܠ ܟܠܝܐ ܫܘܠܡܐ ܗܠ نهائي، ܝܠܗ ܛܘܦܣܐ ܥܠ ܫܘܚܠܦܐ ܕܣܘܪܗܒܐ. ܫܘܚܠܦܐ ܕܣܘܪܗܒܐ، ܦܬܠܬܐ ܠܝܡܝܢܐ ܘܣܡܠܐ. ܝܠܗ ܛܘܦܣܐ ܥܠ ܫܚܠܦܬܐ ܕܨܘܒܐ. ܠܨܘܒܐ ܡܘܕܝ ܝܠܗ؟ ܝܡܝܢܐ ܣܡܠܐ. ܘܫܘܪܝܐ ܘܢܝܚܘܬܐ ܘܫܘܠܡܐ ܕܝܗ ܝܠܗ ܣܘܪܗܒܐ. ܟܕ ܫܪܝܬܐ ܒܣܒܥܐ ܘܢܝܚܘܬܐ ܐܘܦ ܦܬܠܬܐ ܝܡܝܢܐ ܘܣܡܠܐ ܟܠܗ ܡܘܕܝ ܝܢܐ؟ ܝܠܗ ܣܪܗܒܬܐ. بسرعة. ܣܪܗܒܬܐ ܡܘܕܝ ܝܠܗ؟ ܣܪܗܒܬܐ، ܝܥܢܝ ܡܙܝܕܬ ܠܗ سرعة. ܝܥܢܝ ܟܠ ܫܘܚܠܦܐ ܓܘ ܟܡܝܘܬܐ ܕܣܘܪܗܒܐ، ܣܪܗܒܬܐ، ܒܘܫ ܡܙܝܕܬ ܠܗ سرعة. ܠܘ ܒܘܫ ܡܨܬ ܡܙܒܪܬ ܠܝܡܝܢܐ ܟܦܐ. ܐܝ ܐܡܪܝ ܠܗ ܣܪܗܒܬܐ. ܐܝܬܠܢ ܝܬܝ ܟܠܐ ܒܚܕ ܡܘܫܚܐ. ܚܝܠܐ ܝܬܝ ܟܠܐ ܒܚܕ ܡܘܫܚܐ. ܓܘ ܕܗܘ ܛܘܦܣܐ ܥܒܝܪܐ ܡܘܦܠܚ ܠܘܟ ܡܣܥܬܐ ܣܢܕܪܓܝܐ ܠܝܕܥܬܐ ܕܡܥܒܕܢܘܬܐ ܬܪܝܢ ܚܝܠܐ ܓܘ ܪܕܝܬܐ ܛܐܠܬܐ. ܡܚܘܐ ܪܩܡܐ ܡܣܥܬܐ ܣܢܕܪܓܝܐ ܚܠܨܬܐ ܒܚܝܠܐ ܩܛܝܘܬܐ ܕܡܘܫܚܐ ܕܢܝܘܬܢ. ܕܡܘܕܝ ܟܪܝܐ ܠܗ ܐܢܐ ܚܝܠܐ ܕܡܘܫܚܐ، ܡܘܫܚܐ ܕܢܝܘܬܢ. ܬܐܬܘܬ ܡܬܝ ܠܗ N. ܦܝܫܝ ܡܘܦܠܚܐ ܡܣܥܬܐ ܣܢܕܪܓܝܐ ܡܘܫܚܐ ܝܘܩܪܐ. ܩܕ ܚܙܝ ܟܡܐ ܝܠܗ ܝܘܩܪܐ ܙܐ. ܝܘܩܪܐ ܡܘ ܝܠܗ؟ ܓܘܫܡܐ ܥܠ ܐܪܥܐ ܝܠܗ ܡܘܫܚܐ ܠܚܝܠܐ ܬܦܬܐ ܒܝܢ ܐܪܥܐ، ܐܗܐ ܓܘܫܡܐ، ܘܨܘܒܐ. ܝܥܢܝ ܟܠ ܚܕ ܓܘܫܡܐ ܕܪܚ ܠܗ ܒܐܝܐ ميزان، ܣܚܒ ܠܗ ܢܬܝܓܘܬܐ ܠܐܪܥܐ. ܩܕ ܡܚܙܐ ܝܘܩܪܐ ܕܝܗ ܒܪܫ ܐܪܥܐ. ܡܘ ܟܐ ܟܝܠܐ؟ ܟܝܠܐ ܒܢܝܘܬܢ. ܚܕܟܡܐ ܪܫܡܐ ܡܚܙܘܝܐ ܠܢ ܕܐܟܝ ܟܪܫܐ ܘܛܠܩܐ. ܩܕܡܐ، ܣܢܝܬܐ ܩܕܡܐ ܝܠܗ مختصر ܡܢܕܝ ܕܝܘܚ ܩܪܝܐ ܠܢ، مفهم ܠܢ، ܟܬܝܒܐ ܓܘ ܩܕܡܐ. ܣܢܝܬܐ ܡܘ ܝܠܗ؟ ܐܢܝ ܡܢܕܝܢ̈ܐ ܫܪܝܚܐ ܐܬܝܬܘܢ ܬܢܝܬܐ ܚܕ ܓܢܘܟܘܢ، ܩܕ ܝܕܥܝܬܘܢ ܡܘ ܝܬܘܢ ܦܗܝܡܐ، ܡܘ ܝܬܘܢ ܦܗܝܡܐ. ܐܢܝ ܬܢܝܬ̈ܐ ܕܦܣܘܩܐ ܬܪܝ ܝܠܗ ܡܚܕܝܘܬܐ ܚܪܝܬܐ، ܫܘܦܐ، ܚܝܠܐ، ܙܘܥܐ، ܚܝܟܐ، ܝܥܢܝ ܟܠܗ ܩܡ ܫܩܠܚ ܠܗ ܐܝܐ ܦܐ ܪܩܡܐ ܕܠܐܟܐ، ܝܥܢܝ ܦܬܐ ܕܗܕܟܐ ܝܠܗ. ܒܡܨܘܬܐ ܐܘܣܬܢ ܠܗ ܬܢܝܬܐ ܘܥܒܕܘܬܢ ܠܗ ܕܡܬܒܬܢ ܓܘ ܕܐܢܝ ܣܦܝܩܘܬܐ.